Tho, tho, tho. Tho, tho. Tale, tale. Tho, tho, tho. A sema mu pu le le tale. Ta, ta, ta. သွား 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 သွား။ သွား သွား ခါကောလာလာ ကြည့်။ နောက်မှာ ကြည့်။ သွား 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 သွား။ သွား သွား ရဲ သွား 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 ရဲ သွား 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 သွား။ သွားလေ သွားလေ။ နော် ချလို့ ပြောကြတော့ သူက ပြောလို့ ပြောလေ။ ဟေး ကိုလူစီဒီလာ ကိုလူစီဒီ တပတ်တာ။ အဲ့လိုရှိတယ် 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 လက်နက်ချ လက်နက်ချ ဘာမှမဖြစ်ဘူး။ တော်လူ တော်ချင်ပါလေ။ ကိုလူရှိပြီ။ ဟုတ်လား။ ခင်ဗျားရှိတာမဟုတ်လား။ ဝေး စမူ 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 ဝေး စမူ စမူ။